ບ່າວເຖົ້າພາພີ່ນ້ອງອອກເດີນທາງຂ້າງຕະຫຼາດນັດ ຄລິບນີ້ພີ່ນ້ອງ ພາພີ່ນ້ອງມາຂ້າງຕະຫຼາດນັດພໍດີ. ມື້ນີ້ມີຕະຫຼາດນັດ ກໍພາພີ່ນ້ອງແລ່ນອ້ອມ ວິ່ງອ້ອມແຖວເຂດ ບຂສ ຕະຫຼາດນັດນີ້ແຫຼະ ລ້ຽວຊ້າຍມຸ່ງໜ້າຕົງໄປ ຂຶ້ນໄປຖະໜົນເສັ້ນກາງ ຜ່ານໂຕອຳເພີຄືເກົ່າຄັບ. ຄົນກໍຫຼາຍເນາະ ເພາະວ່າມີຕະຫຼາດນັດ ຄົນກໍມາຈັບຈ່າຍຊື້ຂອງຢູ່ຂອງກິນ ໄປໃຊ້ໃນຄົວເຮືອນເນາະພີ່ນ້ອງ. ຕະຫຼາດນັດແຖວ ບຂສ ຝັ່ງຊ້າຍມື. ບ່າວເຖົ້າຈະພາພີ່ນ້ອງເດີນໜ້າ ມຸ່ງໜ້າຕົງໄປ ຈອດພັກລົດຢູ່ຂ້າງສະນ້ຳສີມົງຄົນ ຈັກຫວ່າງຈັກຄາວ ພັກໃຊ້ເວລາຈັກ 10-20 ນາທີ ຈັ່ງຄ່ອຍເດີນທາງຕໍ່. ອາດຈະມຸ່ງໜ້າກັບບ້ານ ຫຼືວ່າຈະພາພີ່ນ້ອງລ້ຽວຂວາຂຶ້ນໄປທ່ຽວບ້ານໄທລຸງເຮືອງ ຫຼືວ່າບ້ານສິລິໄຊກໍໄດ້ເນາະພີ່ນ້ອງ. ແຕ່ວ່າຕ້ອງຜ່ານບ້ານນາງົວໄປກ່ອນ ຈັ່ງຄ່ອຍຊິໄປ. ແຕ່ວ່າໄປຈອດພັກລົດກ່ອນຄັບພີ່ນ້ອງ ພັກລົດຈັກຄາວກ່ອນ ຈັ່ງຄ່ອຍວາງແຜນເດີນທາງກັນຕໍ່. ມາຮອດມາເຖິງຖະໜົນເສັ້ນກາງຕົວອຳເພີ. ແຖວນີ້ກໍເປັນຈຸດໃຫ້ອາຫານປາພີ່ນ້ອງ. ພໍ່ຄ້າເພິ່ນກໍຂາຍຂອງມີຫຼາຍຢ່າງ ບໍ່ວ່າຈະເປັນລູກຊີ້ນທອດ ກ້ວຍທອດ ອາຫານປາກໍມີ ມີຮົ່ມໄມ້ໃຫ້ນັ່ງພັກໃຫ້ອາຫານປາ. ແຕ່ວ່າມອງໄປທາງໜ້າກໍເປັນຮົ່ມຕົ້ນຄູນພີ່ນ້ອງ ບ່າວເຖົ້າມາຈອດພັກເປັນປະຈຳດອກ ຈອດພັກລົດຢູ່ແຖວຕົ້ນຄູນນີ້ ເພາະວ່າລົມເຢັນດີສະບາຍ. ຈອດພັກລົດຈັກຄາວຈັກແປັບໜຶ່ງກ່ອນ ຈັ່ງຄ່ອຍເດີນທາງ.